ນີ້ເນາະ ສົມໝາຍກໍຊິແກະກ່ອງອອກບາດນີ້ພີ່ນ້ອງ. ນີ້ ນີ້ ມໍເຕີກໍຊິເປັນແບບນີ້ເນາະພີ່ນ້ອງ ໜ້າຕາກໍຊິເປັນແບບນີ້ເນາະ. ນີ້ ນີ້ ນີ້ຄືໜ້າຕາຂອງກ່ອງຄອນໂທນຕຽງ. ກາບສະຫວັດດີ ສະບາຍດີພໍ່ແມ່ພີ່ນ້ອງ, ມື້ນີ້ພົບພໍ້ກັບບ່າວສົມໝາຍ. ບ່າວສົມໝາຍຊິພາມາເບິ່ງການທຳງານຂອງບ່າວສົມໝາຍເນາະ. ນີ້ກໍຄືຕຽງຜູ້ປ່ວຍເນາະພີ່ນ້ອງ, ຖ້າເບິ່ງຖ້າຊົມນຳກັນໄປເລີຍ ໄປ ໂກ້. ນີ້ກໍຈະເປັນການແບບວ່າເຮົາດິວຂອງເນາະພີ່ນ້ອງເນາະ, ດິວຂອງ ເຮົາຈັດຄົງຈັດຂອງໃຫ້ເປັນທີ່ລຽບຮ້ອຍ. ງານບ່າວສົມໝາຍກໍຊິປະມານນີ້ແຫຼະເນາະພີ່ນ້ອງ. ຖາມວ່າງານສະບາຍບໍ່ ກໍສະບາຍຢູ່ເນາະ. ນີ້ເຮົາກໍຊິມາຍົກຕ່ຳຍົກສູງໃຫ້ເບິ່ງ. ບ່າວສົມໝາຍທຳງານກ່ຽວກັບອຸປະກອນເຄື່ອງມືແພດເດີພີ່ນ້ອງ. ຕອນນີ້ເພິ່ນຍັງບໍ່ທັນເປີດເພງເນາະ, ດຽວເພງມາ ບ່າວສົມໝາຍກໍຊິປິດຄືກັນແຫຼະ. ຝາກພີ່ນ້ອງກົດໄລ ກົດແຊ ກົດຕິດຕາມໃຫ້ແດ່ເດີຄັບ ຄລິບນີ້ເນາະ. ມື້ນີ້ບໍ່ໄດ້ອອກໄປຂ້າງນອກເນາະພີ່ນ້ອງ, ມື້ນີ້ຢູ່ຂ້າງໃນໂຮງງານເນາະ, ຢູ່ຂ້າງໃນເນາະ. ນີ້ກໍຈະເປັນການຍົກຕົວ ຍົກສູງຕ່ຳເນາະພີ່ນ້ອງເນາະ, ຍົກຫຼັງ ແລ້ວກະຍົກຂາເນາະ. ຍົກຫຼັງຍົກຂາເນາະພີ່ນ້ອງເນາະ. ໃນບ່າວສົມໝາຍປຽກບໍ່ ແມ່ນອີ່ຫຼີ. ນີ້ເນາະພີ່ນ້ອງ ມັນກໍຈະເປັນແບບນີ້ເນາະ. ອັນນີ້ກໍຈະຍົກຫົວຂຶ້ນເນາະພີ່ນ້ອງເນາະ, ຍົກຂຶ້ນແບບວ່ານັ່ງໄດ້. ນີ້ ອັນນີ້ກໍຈະເປັນງານຂອງບ່າວສົມໝາຍເຮັດເນາະພີ່ນ້ອງ. ໃຫ້ພີ່ນ້ອງໄດ້ເບິ່ງໄດ້ຊົມນຳກັນ. ນີ້ໆໆ ເຫັນບໍ່? ຄັບ ແລ້ວກໍມີຕົວນີ້ອີກເນາະພີ່ນ້ອງເນາະ. ນີ້ ຕົວນີ້ກໍຊິໄກແດ່ເນາະພີ່ນ້ອງເນາະ, ບ່າວສົມໝາຍຕັ້ງກ້ອງໄກໂພດເນາະ. ນີ້ກໍຍົກທ້າຍຍົກຫົວຂຶ້ນຄືກັນເບິດເນາະພີ່ນ້ອງ. ຕ້ອງໃຊ້ໄຟກ່ອນເດີພີ່ນ້ອງເອີຍ ລືມ. ເຮັດຢູ່ຂ້າງໃນ ມື້ນີ້ຢູ່ຂ້າງໃນໂຮງງານເນາະພີ່ນ້ອງເນາະ, ຢູ່ໂຮງງານເດີພີ່ນ້ອງ ບໍ່ໄດ້ອອກໄປຂ້າງນອກ. ຖ້າມີຂອງສົ່ງ ບ່າວສົມໝາຍກໍໄດ້ອອກໄປຂ້າງນອກເນາະພີ່ນ້ອງ. ນີ້ຄືການທຳງານຂອງບ່າວສົມໝາຍເນາະ, ແລ້ວກໍມີຂັ້ນຕອນຫຼາຍຂັ້ນຕອນຢູ່ເນາະພີ່ນ້ອງ, ມາໃສ່ແບັດເນາະ, ໃສ່ແບັດເຕີຣີເນາະພີ່ນ້ອງເນາະ. ລຸ້ນນີ້ໃສ່ແບັດເຕີຣີເນາະພີ່ນ້ອງ. ຕຽງຕົວນີ້ກໍຈະເປັນຕຽງແບບລຸ້ນຫາໄກເນາະພີ່ນ້ອງເນາະ, ປີກນົກ. ນີ້ພີ່ນ້ອງເບິ່ງເອົາ. ໂອ້ຍ ຂຶ້ນລຽບຮ້ອຍພີ່ນ້ອງ. ດຽວບ່າວສົມໝາຍຊິພາມາເບິ່ງໃກ້ໆ. ບໍ່ໄດ້ຣີວິວສິນຄ້າເດ້ພີ່ນ້ອງ, ໃຫ້ເບິ່ງໃຫ້ຊົມນຳກັນເນາະວ່າເປັນແນວໃດເນາະ. ນີ້ ມາເບິ່ງນຳກັນເລີຍພີ່ນ້ອງ. ນີ້ເປັນໃດພີ່ນ້ອງ? ຮູບຊົງກໍຈະເປັນແບບນີ້ເນາະ, ຕຽງທີ່ວ່າຢູ່ໃນໂຮງບານເນາະພີ່ນ້ອງເນາະ. ແລ້ວບ່າວສົມໝາຍກໍຊິມາແກະຕົວນີ້ອອກເດ້ນີ້, ແກະກ່ອງໂທນມັນນີ້ອອກນີ້ ນີ້ ແລ້ວກໍມາໃສ່ແບັດເຕີຣີ ກໍຈະເປັນຄືກັນເບິດເລີຍເນາະພີ່ນ້ອງເນາະ. ນີ້ ທັງສອງເລີຍເນາະ. ນີ້ຈະເປັນຫາໄກແບບປັບຕ່ຳສູງ ແລ້ວມີປີກນົກເນາະ. ອັນນີ້ກໍຈະເປັນແບບຄ້າຍໆແບບລາວກັນຕົກເນາະພີ່ນ້ອງເນາະ. ນີ້ລາວກັນຕົກເນາະ, ແຕ່ເຂົາເອີ້ນລຸ້ນປີກນົກ ເພິ່ນເອີ້ນເນາະ. ແລ້ວບ່າວສົມໝາຍຊິມາຕັ້ງໃຫ້ເບິ່ງຢູ່ໃນນີ້ເນາະ, ເອົາໃກ້ໆເລີຍເນາະພີ່ນ້ອງ, ໃຫ້ເຫັນນຳກັນເລີຍເນາະ. ນີ້ ແຕ່ຊິບໍ່ເຫັນຕອນອັນນັ້ນເດ້ພີ່ນ້ອງເອີຍ. ງານບ່າວສະໝາຍກໍມາເລື້ອຍໆເນາະ. ໂອ້ ເບິ່ງຊົມນຳກັນເນາະພີ່ນ້ອງ. ໂອ້ ເອົາອະໄລມາສົ່ງລະຄັບ? ຂອງທີ່ໄຫນ? ມົງກຸດ. ມົງກຸດທີ່ດຽວເຫລອ? ມົງກຸດກີ່ກ່ອງ? ດຽວບ່າວສະໝາຍຊິໃຫ້ເບິ່ງເນາະພີ່ນ້ອງ. ອັນນີ້ກໍຈະເປັນແບບວ່າເພິ່ນມາສົ່ງຂອງຄືກັນເນາະ, ແຕ່ວ່າຂອງທີ່ວ່າເພິ່ນຕ້ອງເອົາມາໂກດັງກ່ອນເນາະ. ນີ້ກໍຈະໄປສົ່ງໃຫ້ລູກຄ້າອອກແຕ່ລະມື້ ແຕ່ລະມື້ນີ້ເນາະ. ນີ້ກໍຈະເປັນ PP Medicare ສອງຕົວ. ອໍ ນີ້ກໍຈະເປັນເອກະສານນະພີ່ນ້ອງ ທີ່ວ່າບ່າວສະໝາຍກໍພໍອ່ານໄດ້ນິດໆໜ້ອຍໆເນາະ. ເບິ່ງ ມົງກຸດມີສະຕິກເກີສາມ ສີ່ຕົວ ຫ້າຕົວໃຊ່ປະ? ຫ້າຕົວ ໜຶ່ງ ສອງ ສາມ ສີ່ ຫ້າ. ອັນນີ້ Medicare ໃຊ່ປະ? Medicare ໂອເຄ ສອງຕົວ. ຂອບຄຸນຄັບ. ດຽວໃຫ້ເຂົາຈັດ ດຽວໃຫ້ເຂົາຈັດ ໃຫ້ພີ່ຈັກຈັດເດີຄັບ. ນີ້ໄງ ໂລເຄຊັນຢູ່ນັ້ນນະ. ນີ້ເນາະພີ່ນ້ອງ ມາເບິ່ງວ່າຕອນອັນນີ້ເລີຍພີ່ນ້ອງ ຕອນບ່າວສະໝາຍຊິແກະກ່ອງເນາະພີ່ນ້ອງ. ນີ້ ໃຫ້ເບິ່ງ ເອົາຫວ່າງນີ້ກໍດີເນາະພີ່ນ້ອງເນາະ. ນີ້ເນາະ ຫວ່າງນີ້ກໍມຸມດີຄືກັນເນາະພີ່ນ້ອງ. ໂອ້ ນີ້ພີ່ນ້ອງ ເຫັນແລ້ວບໍ່ນີ້? ແກະກ່ອງກ່ອນພີ່ນ້ອງ. ກ່ອງພິເສດພີ່ນ້ອງເອີຍ. ນີ້ແຫຼະການທຳງານ ຄົນງານກໍຈະມີບໍ່ຫຼາຍປານໃດເນາະພີ່ນ້ອງເນາະ. ກໍແຍກໆກັນ ພຸ້ນລະພະແນກ ພະແນກ ພະແນກ. ບ່າວສະໝາຍເຮັດສອງພະແນກ ສາມພະແນກ. ອ້າວ ຕົວໃຫຍ່ເຫລອເນີ້ຍ ນຶກວ່າຕົວເລັກ. ໂອ້ຍ ລູກພີ່ ຢູ່ໃນລົດໄປໄຫນລະ? ໜ້າຈະຢູ່ໃນລົດນັ້ນແຫຼະມັ້ງ. ເອີ ໄປເອົາຄືນແລ້ວ. ສີຂຽວດ້ວຍນະ. ໃຊ່. ນີ້ ການທຳງານຂອງບ່າວສະໝາຍກໍຈະປະມານນີ້. ຮື້ແລ້ວກໍປະກອບໃໝ່. ສຽງກໍຊິດັງແດ່ເດີພີ່ນ້ອງເນາະ. ຂໍໂທດຂໍອະໄພນຳພີ່ນ້ອງຫຼາຍໆເດີຄັບ ສຽງດັງ. ໃຫ້ເບິ່ງການທຳງານເນາະ. ຄັນຢູ່ຂ້າງໃນກໍເຮັດແບບນີ້ ອອກໄປຂ້າງນອກກໍສະບາຍ ບ່າວສະໝາຍ. ລົດຕິດ. ເສັດເປັນທີ່ຮຽບຮ້ອຍ. ຂັ້ນຕອນຕໍ່ໄປກໍບ່າວສະໝາຍຊິໃສ່ແບັດເນາະ ມັນກໍບໍ່ໄດ້ຍາກເນາະພີ່ນ້ອງ ງ່າຍໆ. ຂອງງ່າຍໆນີ້ເພິ່ນປະກອບມາເບິດແລ້ວເນາະ ຂອງປະກອບມາເບິດແລ້ວ. ນີ້ຈະເປັນໂຄນອັນນີ້ເນາະ ຄອນໂທນອັນນີ້. ມາລຸ້ນນຳກັນ. ມາລຸ້ນນຳກັນເລີຍ. ເບິ່ງການຊີວິດທຳງານຂອງຜົມເນາະ. ຜູ້ໃດມັກກະກົດໄລກົດແຊໃຫ້ແດ່ເດີພີ່ນ້ອງ. ຖ້າລຸ້ນກັນ. ດຽວຊິໃຫ້ມາເບິ່ງໃກ້ໆເນາະ. ມາເບິ່ງໃກ້ໆນຳກັນພີ່ນ້ອງ. ນີ້ ຊິໃຫ້ເບິ່ງຕອນຮື້ເນາະ. ນີ້ເນາະ ຕອນທີ່ເຮົາຊິຮື້ກັບ ໂອ້ ຂໍໂທດຂໍອະໄພນຳເດີພີ່ນ້ອງເອີຍ. ນີ້ເນາະ ກໍຈະມາເອົາຄັນນັອດອອກ. ຄັນນັອດອອກເນາະພີ່ນ້ອງເນາະ. ແລ້ວກໍຊິເອົາແບັດມາໃສ່ເດ້ບັດທີນີ້. ນີ້ເນາະ ສົມໝາຍກໍຊິແກະກ່ອງອອກບັດນີ້ພີ່ນ້ອງ. ນີ້ ມໍເຕີກໍຊິເປັນແບບນີ້ເນາະພີ່ນ້ອງ. ໜ້າຕາກໍຊິເປັນແບບນີ້ເນາະ. ນີ້ຄືໜ້າຕາຂອງກ່ອງຄອນໂທນຕຽງຮາໄກ່ ທີ່ບ່າວສົມໝາຍໄປສົ່ງຫັ້ນນະພີ່ນ້ອງ. ນີ້ ລັອກປອກແປກ. ຄລິບນີ້ບໍ່ມີສາລະເດີພີ່ນ້ອງເອີຍ ໃຫ້ເບິ່ງຊື່ໆ ການເຮັດການເຮັດງານເປັນແບບໃດ. ນີ້ກໍຈະເປັນກ່ອງທີ່ໃສ່ແບັດ. ວ່າຊິເອົາແບັດໃຫ້ເບິ່ງ. ຕົວແກະເບິດແລ້ວບໍ່ນີ້? ຕົວແກະໃໝ່ ແກະຕ້ອງແກະໃໝ່ພີ່ນ້ອງ. ມາແລ້ວ ມາແລ້ວພີ່ນ້ອງ ມາແລ້ວ ມາແລ້ວ. ບໍ່ໄດ້ກຽມມາໄວ້ເນາະພີ່ນ້ອງເນາະ ເຫັນເປັນຕອນເປັນຕອນເນາະ. ກ້ອນແບັດກໍຈະເປັນແບບນີ້ເນາະພີ່ນ້ອງ. ສ່ແບັດເຕີຣີ ແບັດກໍເປັນແບັດແບບແບັດແຫ້ງເນາະພີ່ນ້ອງເນາະ. ໃສ່ແບັດແບບແຫ້ງເນາະພີ່ນ້ອງ. ເຮັດແລ້ວກໍໄປສົ່ງເນາະ ເວລາລູກຄ້າສັ່ງມາກໍ ບ່າວສົມໝາຍກໍໄປສົ່ງຂ້າງນອກ ໄປສົ່ງຕາມບ້ານລູກຄ້າ ຕາມຄອນໂດ ຕາມຕຶກໃຫຍ່ໆ ຕາມໂຮງບານແບບນີ້. ນີ້ກໍຈະເປັນທີ່ຮຽບຮ້ອຍແລ້ວເນາະພີ່ນ້ອງ. ຂັ້ນຕອນຕອນທີ່ວ່າເຮົາຊິປະກອບຕົວນີ້ເຂົ້າໄປໄດ້ບັດນີ້ ປິດຝາເພິ່ນເຂົ້າໄປ. ນີ້ປະກອບເຂົ້າໄປເປັນທີ່ຮຽບຮ້ອຍເນາະພີ່ນ້ອງ. ຄັນປະກອບບໍ່ຖືກກໍຄົນຕຸ່ມເລີຍເດ້. ບ່າວສົມໝາຍເຄີຍປະກອບເທື່ອໜຶ່ງເນາະ ຄວັນຕຸ່ມໄປເລີຍ ໂອ້ ໄໝ້ເລີຍ. ນີ້ເປັນຂັ້ນຕອນ. ເປັນທີ່ຮຽບຮ້ອຍພີ່ນ້ອງ. ຕິດສະຕິກເກີກັບຄືນ. ແจ๋ວ ແລ້ວກໍໄປປະກອບເຂົາເນາະພີ່ນ້ອງເນາະ. ເອົາ ຄລິບນີ້ບ່າວສົມໝາຍຊິໄດ້ຈົບຄລິບໄວ້ພຽງສ່ຳນີ້ເນາະພີ່ນ້ອງເນາະ. ຄັນມີສາລະກໍຄອມເມັນມາແດ່ເດີພີ່ນ້ອງ. ຝາກກົດໄລ ກົດແຊ ກົດຕິດຕາມໃຫ້ບ່າວສົມໝາຍແດ່ເດີຄັບ ເພື່ອເປັນກຳລັງໃຈເນາະ. ກໍສະຫວັດດີ ແລະ ສະບາຍດີຄັບຜົມ.